ບາງຄັ້ງຄົນໂຕກໍໄມ່ສະຫຼາດ ເອົາແຕ່ຄວາມຄິດຕົວເອງເປັນໃຫຍ່ ແລ້ວຈະມາເປັນຜູ້ນຳຄົນ ຫຼືວ່າຄິດແຕ່ຜົນປະໂຫຍດ ໂຍນປະໂຫຍດຂອງຕົວເອງ. ຄົນພວກນີ້ໜ້າຈະຄິດເຖິງສ່ວນລວມເຍອະໆນະໜ້ອຍ. ມັນໄມ່ຄິດແຫຼະ ເພາະປະໂຫຍດມັນບັງຕາ. ປະໂຫຍດບັງຕາ ທີ່ອັນນະ ພາກກາງສຶກ ປະໂຫຍດບັງຕາ ຄວາມເຫັນແກ່ຕົວເອງນີ້ນະ ມັນໄມ່ໄດ້ອາຍ. ໃນຕ່າງປະເທດນັກການເມືອງເຂົາອາຍ. ດັ່ງນັ້ນພວກລຸງມານີ້ ເປັນອົບພະຍົບມານີ້ ຈັ່ງບໍ່ໄດ້ຖືກເອົາລັດເອົາປຽບ. ຂະໜາດລຸງມານີ້ນະ ຍັງບໍ່ເຄີຍຖືກເອົາລັດເອົາປຽບໃດ໋ ບໍ່ເຄີຍໃດ໋. 45 ປີທີ່ລຸງມາຢູ່ໃນຕ່າງປະເທດ ບໍ່ມີ. ຝຣັ່ງຂ້າງບ້ານນີ້ເຫັນລຸງນີ້ Hi, good morning, how are you today? Comment ça va? ອວຍພອນປີໃໝ່ທຸກປີ. ຂ້າງບ້ານລຸງນີ້ເຫັນໜ້າລຸງນີ້ ໂອ້ຍ ອອກໄປນະ. ເຈົ້າໄປໃສຄືບໍ່ລົງເຮືອນມາ ບໍ່ເຫັນ? ໂອ້ ຂ້ອຍຄາອອກທີວີ. ເຫັນບໍ່? ເຂົາໃຫ້ກຽດໃຫ້ສັກສີ. ຕ່າງຊາດ ຜິວພັນໜ້າຕາ ຜົມຕ່າງ ໜ້າຕາຕ່າງ ພາສາຕ່າງ ແຕ່ເປັນຫຍັງເຂົາເຄົາລົບເຮົາ? ເຂົາບໍ່ອິດສາ ເຂົາບໍ່ບັງບຽດ. ບໍ່ມີໃດ໋. ໂອ້ ເຂົາຈະວ່າເຈົ້າໄດ້ລົດເບັນບໍ່? ເຈົ້າໄດ້ລົດງາມບໍ່? ເຈົ້າໄດ້ເຮືອນງາມບໍ່? ເຂົາບໍ່ຄິດແນວນັ້ນໃດ໋. ຄົນຢູ່ນີ້ບໍ່ມີຄຳອິດສາ. ການສຶກສາ ເຂົາກໍໃຫ້ເຮົາໄປ ຄືລຸງເວົ້າໃຫ້ເຫັນມື້ກີ້ນີ້ແຫຼະ. ອັນນີ້ນີ້ ນີ້ ໃນ 3,000 ຄົນ ອັນນະ ໃນຫຼາຍພັນຄົນທີ່ໄປຮັບໃບປະກາດຫັ້ນນະ ມີຄົນດຽວ. ຄົນລາວເຮົາມີຄົນດຽວ. ຄົນອາຊີທັງໝົດມີຫ້າຄົນ, ຄົນເຈັກສາມ, ຄົນແກວໜຶ່ງ ເປັນຫ້າ. ໄປເອົາໃບປະກາດຫັ້ນນະ, ໃບປະກາດອັນສູງສຸດນີ້ນະ. ຄັນໃບປະກາດຈົບບັດເຊີເລີຊື່ໆນັ້ນ ມີຫຼາຍຢູ່ ມີສີ່ຫ້າຄົນ, ແຕ່ໃບປະກາດສູງສຸດນີ້ນະ ບໍ່ມີ ມັນມີໜ້ອຍ. ອັນນີ້ແຫຼະຈັ່ງຢາກເວົ້ານັ້ນ ຢາກເວົ້າໃຫ້ລູກໃຫ້ຫຼານຟັງ. ຢູ່ນີ້ຕົວະກັນບໍ່ໄດ້ເດ້. ເຈົ້າຊິວ່າເຈົ້າເປັນນັ້ນເປັນນີ້ນີ້ ຖ້າເຂົາໄປຫາຊື່ຢູ່ໃນນີ້ບໍ່ມີນະ ເຈົ້າຕາຍ. ນີ້ມັນມີຊື່ເບິດນີ້ນະ. ເຈົ້າເຂົ້າໄປຢູ່ໃນອິນເຕີເນັດກໍມີໂລດຊື່ນະ. ເຈົ້າໄປຫາໂລດ. ເຈົ້າຂຽນປັບເຂົ້າໄປນີ້ມີຊື່ໂລດ. ບໍ່ແມ່ນຕົວະໃດ໋ນີ້ໃດ໋ ແມ່ນເລື່ອງຈິງໃດ໋ນີ້ໃດ໋. ເຈົ້າຂຽນຊື່ເຂົ້າໄປນີ້ເຫັນໂລດໃດ໋. ຢູ່ເກຣດໃດ ຢູ່ລະດັບໃດ. ບ້ານນີ້ບ້ານເຂົາຈະເລີນ, ຄວາມຄິດຂອງເຂົາມັນຈະເລີນ ແລະເຂົາກໍຈະບໍ່ກັ້ນກາງເຈົ້າ, ເຂົາໃຫ້ໂອກາດ. ຈາກນີ້ຂຶ້ນ ນີ້ຂຶ້ນ ຂຶ້ນໄປເລື້ອຍໆ ຂຶ້ນໄປຈົນຮອດທັອບ. ນີ້ ເຫັນບໍ່? ຂະໜາດບໍ່ ພາສາບໍ່ແມ່ນຂອງເຮົາ, ຊາດກໍບໍ່ແມ່ນຂອງເຮົາ, ມາອາໄສເຂົາລຸງນີ້ນະ, ມາເພິ່ງບາລະມີປະເທດການາດາ ປະເທດອາເມລິກາ. ແຕ່ເຂົາ ທຳໄມເຂົາເຫັນຄຸນຄ່າຂອງຄົນລາວຄັບ? ທຳໄມເຂົາເຫັນຄຸນຄ່າຂອງຄົນເອເຊຍວ່າຮຽນໜັງສືເກັ່ງ? ແຕ່ໃນປະເທດຕົວເອງ ດັ່ງປະເທດລາວນະ ມຶງເປັນສັດຕູ, ມຶງເວົ້າຈັ່ງຊັ້ນ, ມຶງເວົ້າຈັ່ງຊີ້, ກູຊິຂ້າມຶງ. ລັດຖະບານລາວ ກູຊິຂ້າມຶງ, ກູຊິນຳດັບໂຄດມຶງ. ໃນການາດາ ໃນອາເມລິກາ ບໍ່ເຄີຍໄດ້ຍິນເລີຍວ່າເຂົາຊິເຮັດຈັ່ງຊັ້ນ. ເຂົາວ່າຈັ່ງໃດ? Wow, welcome Mister ສຸນທະລາ, welcome. ເຫັນບໍ່? ເຂົາວ່າຄອບຄົວເຈົ້າມີ high education, ເຂົາວ່າ graduate, ເຂົາວ່າ congratulation. ນັ້ນ ເປັນຫຍັງຈະເປັນຈັ່ງຊັ້ນລະ? ເຂົາມີກົດໝາຍລັດຖະທຳມະນູນ, ເຂົາມີກົດໝາຍຈະຕ້ອງປະຕິບັດຕາມ, ເຂົາເຄົາລົບສິດ, ເຂົາເຄົາລົບຄົນ, ເຂົາເຄົາລົບກຽດສັກສີ. ຂູດເລືອດຂູດເນື້ອປູລະຄະ ໃຊ່ ເຂົາກໍກິນເນື້ອປູ, ປູທີ່ໄມ່ມີນ້ຳມັນ ໄມ່ມີໄຂມັນອະໄລ ລີດມັນ. ໝູໄມ່ມີໄຂມັນກໍລີດ ເກັບພາສີ ເກັບພາສີ. ຢູ່ນີ້ລັດເຂົາເກັບພາສີ ແຕ່ເຂົາຈ່າຍຄືນນະ, ເຂົາເກັບພາສີຈາກບໍລິສັດ ແລ້ວກໍມາຈ່າຍໃຄ? ມາຈ່າຍຄົນເຖົ້າຄົນແກ່ຢ່າງລຸງນີ້ແຫຼະ. ລຸງຂະໜາດນີ້ກໍຍັງມາຈ່າຍພາສີ, ຍັງຈ່າຍພາສີໃຫ້ລັດຖະບານ ເພາະວ່າລຸງມີປັນຍາຫາ. ເຫັນບໍ່? ເຖົ້າກໍຈ່າຍພາສີ ເພາະມີປັນຍາຈ່າຍ. ນີ້ແຫຼະ ຄຳນີ້ໜູນຶກເຖິງຄຸນຄ່າຄຸນຕາໜູເລີຍ. ປູ່ມັນກໍໄມ່ມີເລືອດຢູ່ແລ້ວ ຍັງຈະມາຂໍເງິນຕາອີກຄະ. ແມ່ນແລ້ວ ເອົາເລືອດເດີກະປູ່. ໃນເມື່ອປູ່ມັນໄມ່ມີເລືອດແລ້ວ ຈະໄປເອົາອະໄລມັນ? ຖ້າເຈົ້າຢາກຈະໃຫ້ມັນມີ ມາລີດພາສີມັນນະ ກໍຕ້ອງໃຫ້ມັນລວຍ, ສ້າງໃຫ້ມັນລວຍ, ເປີດໂອກາດໃຫ້ມັນມີໂອກາດລວຍ ຢ່າງປະເທດລາວນັ້ນນະ. ສົ່ງເສີມການກະເສດ, ໄປເອົາຍີ່ປຸ່ນມາ, ໄປເອົາອິດສະຣາແອນມາ, ຮຽນຮູ້ຈາກເຂົາ, ສົ່ງຄົນໄປຮຽນອິດສະຣາແອນ. ທຳໄມເຂົາທຳການກະເສດເກັ່ງເຍີະ? ແມ່ນບໍ່? ພາກກາງເສິກ ສົ່ງຄົນໄປຮຽນອິດສະຣາແອນວ່າມັນເກັ່ງຍັງໄງນີ້ນະ? ມັນທຳໄດ້ຢ່າງໃດ ໃຫ້ທະເລຊາຍກາຍເປັນສີຂຽວການກະເສດ? ສຶກສາວ່າມັນປູກອະໄລໄດ້, ອະໄລທີ່ເປັນປະໂຫຍດ. ແຕ່ເມືອງລາວ ມຶງປູກຢາງເດີ, ປູກຢາງຫຼາຍໆເດີ, ປູກຢາງຫຼາຍໆເດີ. ກໍຍັງວ່າປູກຢາງນັ້ນມັນທຳລາຍແຜ່ນດິນ. ນີ້ ມື້ນີ້ຊິມາບອກຈັ່ງຊີ້ລະ ທ້າຍປີນີ້ນະ. ເລື່ອງສົງຄາມຣັດເຊຍຢູເຄຣນກໍເວົ້າມາຫຼາຍແລ້ວ, ກໍໄປເຈລະຈາກັນຢູ່ຟລໍຣິດາ ກໍບໍ່ໄປບໍ່ມາດອກ. ປູຕິນກໍຍັງຊິນຳຂ້າຕະຫຼອດ. ແຕ່ວ່າອາເມລິກາສົ່ງອາວຸດທັນສະໄໝໄປເຢຍລະມັນນີ້, ຣັດເຊຍນີ້ຫົນຫວາຍແລ້ວ, ດຽວນີ້ຫົນຫວາຍແລ້ວ. ເວົ້າເລື່ອງລາວເລື່ອງໄທເຮົາດີກ່ອນ. ທີ່ຈິງແລ້ວນະ ຂອບຄຸນປະເທດໄທເດີ ທີ່ຂາຍເຂົ້າໃໝ່ມາໃຫ້ກິນ. ລຸງໄດ້ໄປຊື້ເອົາເຂົ້າໃໝ່ມື້ວານນີ້ມາລອງເບິ່ງເປົາໜຶ່ງ, ໜຶ້ງຂາວໆ. ປີນີ້ເຂົ້າຂາວເດີ, ເຂົ້າມາຈາກໄທປີນີ້ ຂາວອ່ອນດີນະ. ຂອບຄຸນມາກຄັບ, ຂອບຄຸນຊາວນາໄທນະຄັບ. ລຸງນີ້ໄມ່ກິນເຂົ້າຫວຽດນາມ, ໄມ່ກິນເຂົ້າຂະເໝນ, ລຸງຢາກກິນເຂົ້າລາວເຂົ້າໄທລຸງນີ້. ແຕ່ວ່າປີນີ້ປາກົດວ່າເຂົ້າຂອງໄທມາເຖິງປະເທດການາດາເລັວທີ່ສຸດ, ສະແດງວ່າລັດຖະບານໄທ ລັດຖະບານການາດາຮ່ວມມືກັນ, ກັບຄືນມາຮ່ວມມືກັນອີກ. ຂອບຄຸນມາກໆຄັບ ຊາວນາໄທຄັບ. ເຂົ້າຂາວ, ເຂົ້າຫອມມະລິ ແລ້ວກໍເຂົ້າໜຽວສັນປ່າຕອງ, ອະລ່ອຍມາກຄັບ. ນີ້ແຫຼະ. ດັ່ງນັ້ນ ຖ້າໃຫ້ຄຸນຄ່າຊາວນານີ້ນະ, ຈັດຍົນພິເສດສຳລັບຂົນເຂົ້າເຂົ້າໄປຂາຍ, ຈັດຍົນພິເສດໂລດ, ເອົາຍົນກາໂກ້ໂລດ, ເຕັມລຳຍົນບິນຕົງການາດາ ຫຼືວ່າເອົາໃສ່ກຳປັ່ນໂລດ. ກໍຂອບຄຸນຊິ. ຕັງກໍບາງທັງທີ່ຂາຍເມື່ອກ່ອນນະ ເຂົາເຮັດທຳຍັງໄງ? ຕາຕະລາ ລຸງມີຕັງກໍຈິງ, ຖ້າວ່າເຂົາເອົາເຂົ້າປະສົມມາໃຫ້ກິນ, ເອົາເຂົ້າເກົ່າມາສີ ແລ້ວກໍເອົາເຂົ້າເກົ່າປະສົມໃສ່ມາຂາຍ. ໂຢ ມັນກໍໄດ້ກິນເຂົ້າປະສົມແບບບໍ່ແຊບແຫຼະເນາະ. ບັດນີ້ເຂົາບໍ່ໄດ້ປະສົມເອົາເຂົ້າສົດໆມາໃຫ້, ເອົາແນວແພງກໍບໍ່ໄດ້ວ່ານະ, ແຕ່ຕ້ອງເອົາເຂົ້າທີ່ມີຄຸນນະພາບ, ມີເກຣດດີນະ. ລຸງກໍຂອບຄຸນຊິ. ຂອບຄຸນຊາວນາທີ່ເຂົາອອກເຫື່ອແຮງງານ. ລາວຊື້ກໍຈິງ ໜູ, ແຕ່ເຂົາທຳນານະ, ເຂົາເອົາຫຼັງສູ່ຟ້າໜ້າສູ່ດິນ, ເຂົາຍາກຈົນນະ. ເຂົາຈະໄດ້ຕັງຈາກລຸງໄປເທົ່າໃດໄມ່ຮູ້, ອາດຈະນາຍທຶນເອົາໄປ, ຄົນກາງເອົາໄປ, ໂຮງສີເອົາໄປ, ຊາວນາອາດຈະໄດ້ນິດດຽວ. ນີ້ແຫຼະພີ່ນ້ອງ. ເຖິງໄມ່ພໍກໍຕ້ອງເອົາແບບທີ່ວ່າ ຖ້າອອກແຮງງານເອົາເອງ, ຫາເອງ, ຕັ້ງບໍລິສັດເອງ, ໄດ້ເທົ່າໃດກໍໄມ່ວ່າ, ໄມ່ໄດ້ເອົາຂອງຄົນອື່ນ. ເຫັນບໍ່? ດັ່ງເດັກ ດັ່ງລູກ ລຸ້ນໜຸ່ມ ລຸ້ນລູກ ລຸ້ນຫຼານ ເຂົາໄດ້ຈາກມັນສະໝອງຂອງເຂົາ. ເຂົາບໍ່ໄດ້ເອົາຈາກຄົນ, ເຂົາບໍ່ໄດ້ໄປດູດເລືອດປະຊາຊົນ, ເຂົາບໍ່ໄດ້ໄປດູດເລືອດກະປູ, ກະປູນັ້ນເຂົາຈະເອົາມາຖິ້ມໃຫ້ກິນຊ້ຳ. ພວກນີ້ນະ ພວກທີ່ເຂົາມີປັນຍານີ້ ເຂົາຈະເອົາອາຫານມາຖິ້ມໃຫ້ປູກິນ ແລະ ເຂົາໄມ່ຕ້ອງເອົາອະໄລຈາກປູດ້ວຍ ເຂົາບໍລິຈາກ. ແຕ່ຄົນທີ່ເຂົາມີປັນຍານັ້ນ ເຂົາໄດ້ຕັງມາຈາກໄຫນ? ໄດ້ຕັງມາຈາກໂລກປັດຈຸບັນນີ້ ເຂົາຮ້ອງວ່າໂລກສະເໝືອນຈິງ. ໂລກສະເໝືອນຈິງຄືໂລກ AI ໂລກສ້າງອະໄລກໍສ້າງມາຈາກຄວາມຄິດ AI ໝົດ. ກໍເຫັນສິ ໂລກທີ່ໄດ້ມາທຸກມື້ນີ້. ຕໍ່ໄປຖ້າຄົນບໍ່ມີຫຼັກຫັ້ນ ຈະບໍ່ມີກິນເດ້. ຜູ້ເຮັດບໍ່ໄດ້ກິນ ຜູ້ກິນບໍ່ໄດ້ເຮັດ. ແມ່ນ ເຫັນບໍ່ຕຸ້ຍ? ນີ້ ຢູ່ບ່ອນນີ້ແຫຼະ ບ່ອນມັນລື່ນລ້ຳຕ່ຳສູງ ອັນນ່າ ທີ່ການເມືອງຂອງໄທຂອງລາວຍັງໄມ່ເຂົ້າໃຈນີ້ນະ. ໄມ່ໃຊ່ແຄນາດາຮັບຊື້ນະ. ຂອບໃຈພວກລຸງທີ່ແມ່ຮັບຊື້ ເພາະວ່າຄົນຂະເໝນຄົນລາວນີ້ ເຂົາໄປຮັບຊື້ເໝົາມາເປັນຫຼາຍໂຕນຫຼາຍຕັນເດ້ ຊື້ມາຂາຍ. ແຕ່ລັດຖະບານແຄນາດາແຄ່ອຳນວຍຄວາມສະດວກໃຫ້ສິນຄ້າໄທເຂົ້າແຄນາດານັ້ນແຫຼະ. ຫາກໍເພິ່ງເຊັນກັນປີນີ້ນະ ທ້າຍປີນີ້ ເຫັນບໍ່? ແຄນາດາຮັບຊື້ເຂົ້າ. ເມື່ອກ່ອນຄົນແຄນາດາໄມ່ກິນເຂົ້າ ດຽວນີ້ຄົນແຄນາດາກິນເຂົ້າ ຖິ້ມເຂົ້າຈີ່ດຽວນີ້ນະ. ລູກເຂີຍໃນບ້ານນີ້ນະ ຄົນເຄເບກເກີຢູ່ໃນບ້ານລຸງນີ້ ຕັ້ງແຕ່ເອົາເມຍມາໄດ້ 10-20 ປີແລ້ວນີ້ນະ. ອັນເຂົ້າຈີ່ນະ ຊື້ມາໃຫ້ກິນ ມັນກໍຍັງບໍ່ໄດ້ບາຍຊ້ຳ. ຂະໜົມປັງຫັ້ນນະ ມັນບໍ່ໄດ້ສູ່ກິນລະ. ຈັກໜ່ອຍມັນກໍເອົາເຂົ້າຫອມມະລິມາຫຸງກະລອງແກງກິນກັບລູກມັນ. ມັນກິນເຂົ້າເປັນປະຈຳແລ້ວດຽວນີ້. ນອກຈາກນັ້ນກໍກິນເຂົ້າໜຽວກັບພໍ່ເຖົ້າແລ້ວ. ໜຶ້ງເຂົ້າໜຽວ ມັນໜຶ້ງບໍ່ເປັນ ແຕ່ຫຸງເຂົ້າມັນເປັນ ເພາະມັນຕັກໃສ່ໝໍ້ແລ້ວມັນຫຸງ. ປີ້ງຊີ້ນ ປີ້ງໄຂ່ ບາບີກອກ ບີຄິວ ເຮັດນັ້ນເຮັດນີ້ ມັນກິນກັບເຂົ້າຫັ້ນ. ລູກມັນກໍກິນເຂົ້າອັນນັ້ນ ໃຫ້ກິນເຂົ້າຈີ່ມັນບໍ່ແລ້ວດອກ. ຮຳເບີເກີກໍກິນບໍ່ແລ້ວ ກິນເປັນຄາບເປັນຄາວຊື່ໆ ຮຳເບີເກີ. ເຫັນບໍ່? ຄົນການາດາກິນເຂົ້າເກືອບເບິດປະເທດເລີຍດຽວນີ້ນະ. ຜູ້ໃດກໍກິນເຂົ້າເປັນເບິດ. ຕັ້ງແຕ່ຕອນເຮົາມາໃໝ່ໆ ເຂົາບໍ່ຈັກຮອດເຂົ້າ. On fait quoi? ເຫັນບໍ່? Comment on mange? ເຂົາບໍ່ຈັກກິນເຂົ້າ. ມາທຳອິດໄປຫາຊື້ເຂົ້ານີ້ ໂອ້ຍ ພີ່ນ້ອງເອີຍ. ແຕ່ບາດນີ້ເຂົາກິນເຂົ້າ ຄົນການາດາກິນເຂົ້າ. ດັ່ງນັ້ນເຂົາຊື້ເຂົ້າມານີ້ ແລະອາຫານດັ້ງເດີມເຂົາ ເຂົາໄດ້ໄປເຮັດຫຍັງ? ເຂົາກໍໄປເຮັດຢ່າງອື່ນ. ເຫັນບໍ່ລະ? ປະເທດການາດານີ້ບໍ່ອຶດອາຫານການກິນ. ເຂົາກິນໄດ້ຫຼາຍຢ່າງ. ມື້ນີ້ກິນເຂົ້າ, ມື້ໜ້າກິນໂປເຕໂຕ້, ກິນມັນຝຣັ່ງ, ມື້ຮືກິນນັ້ນກິນນີ້, ເຂົາກໍປ່ຽນໄປເລື້ອຍໆ. ນີ້ ສະບາຍດີສົມລິດ. ເຂົ້າສ່ວນມາກຢູ່ສະຫະລັດ ມີແຕ່ເຂົ້າປົນ, ເຂົ້າແຂງ, ເຂົ້າມາຈາກຫວຽດນາມ ຕົວະຂາຍ. ແມ່ນ ຫັ້ນແຫຼະ. ບາດນີ້ເຂົ້າຂອງໄທນີ້ ເອົາເຂົ້າບໍ່ໄດ້ປົນມາຂາຍ. ລຸງກໍຂອບໃຈແຫຼະ. ລຸງຊື້ເປົາໜຶ່ງ 48 ດອນການາດາເດີ. ເປົາໜຶ່ງ 48 ດອນ ໄດ້ຈາກຮ້ານທີ່ວ່າຄົນລາວເຮົານີ້ເອົາມາຂາຍໃຫ້ ຮ້ານທາດຫຼວງນີ້ນະ. ຊື້ນຳເຂົາທຸກປີ ປີລະ 10 ເປົາ 12 ເປົາ 13 ເປົາ ກິນເດືອນລະເປົາລຸງນີ້ນະ. ໄລ່ໃສ່ວ່າເດືອນລະເປົາ ເປົາໜຶ່ງ 20 ກິໂລນີ້ນະ ເດືອນລະ 20 ກິໂລລຸງກິນ ສອງຕູ້ນີ້ແຫຼະ ຫຼານນັ້ນແຫຼະ. ເຂົາກໍກິນແຕ່ເຂົ້າດຽວນີ້ນະ ເຂົາບໍ່ກິນເຂົ້າຈີ່ນະ ເຂົ້າໜົມປັງເຂົາບໍ່ກິນແລ້ວ ກິນຢູ່ກິນນ້ອຍ. ອັນນີ້ເລົ່າສູ່ຟັງເດີພີ່ນ້ອງເດີ ຊີວິດຈິງໆນະ ການເມືອງກໍຄືການບ້ານນີ້ແຫຼະ. ປະເທດຊາດຊິຈະເລີນ ບໍ່ແມ່ນວ່າຈະຕ້ອງພັດທະນານັ້ນພັດທະນານີ້ ເທັກໂນໂລຢອກໂລຢີ ກໍແມ່ນອັນນັ້ນ ແຕ່ເລີ່ມຕົ້ນຕ້ອງພັດທະນາຄວາມຄິດຈິດໃຈຂອງຄົນ ເລີ່ມຕົ້ນຄວາມເຂົ້າໃຈ ຄວາມຮູ້ແຈ້ງ ຮູ້ຈິງ ຮູ້ເລິກ. ຕາຕະລາບອກແປກຈິງ. ອ້າວ ຄືຊິແປກແນວໃດ? ກໍນັ້ນແຫຼະຄວາມຄິດໃໝ່ ຕາຕະລາ. ຄົນຊື້ຕ້ອງຂອບຄຸນຄົນທີ່ທຳນາ ຄົນທີ່ມາຂາຍໃຫ້ ເອົາເຂົ້າສົດ ເຂົ້າດີ ໄມ່ໄດ້ເອົາເຂົ້າເກົ່າມາຂາຍໃຫ້, ໄມ່ໄດ້ເອົາເຂົ້າຂີ້ຕົວະມາຂາຍໃຫ້, ຂາຍ